तू शांत के बुला को तो बात थाली आउ तोरो जे बुडा आसला डु आउ हां ए आन थाली आउ कोन कोन सब सा खाइ रे आगे टिके पी दे छी आउ हां एते काई के पी जो पिला को पहुंचला दरो आगे टेंशन रे आगे पी दे छी नहल मते नित होनी कोन करी हां ए मत खाइ के यार जे फैमिली के तो पकई के आउ रे आगे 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 आउ लुका पट तो काई नेलु आ कोन हला तमरो आगे कोन करी बुझलो ना 4 दिन कहि से 4 मास हला जाई छी के तो स्त्री आगे आगे आ तो पिला ने तो को तो बुझलो चेन्नई जाई छी सी हां आ मो छियो तो एपड़ सेपड़ आ घर को ता घर को हो ओ छियो आ घर ता घर जान कुछ को चेन्नई पळला ता मा पळला वो पार तू मत खाइ के रेड गली हमरो काम तू घरे खाली धमलिया के खाली करू लोक मनोरंजन करियो हो जाओ आसिल तो ठीक धमली के लगे पड़ा मत तोरे की रस भाई आज्ञा प्रेमी करो पंक मन कुमारी मत तोरे की रस भाई निशा थोड़ा को कली लोके खाई भालो देखी एक दिन गली दुई दिन गली तीन दिने मन होइला भाई मत तोरे की रस भाई ମତୁଆଙ୍କ ପ୍ରକୃତି ଗୁଣ କହନ୍ତି ସୁଜନେ ସୁର ତମକୁ ଆଉ କି କହିବି ଭାଇ ତମକୁ ଦୁନିଆକୁ ନ ଛାଡ଼ି ମତ ତୋରେ କି ରସ ଭାଇ ଘର ତାର ସବୁ ସରିଲା କାଟିରେ ମନ ରହିଲା ଆଇ ବନା ତୋରେ ତନ୍ଦି ଅନୁଥିଲା ତାଦେଲି ମଧ୍ୟ ଲତା ପକାଇ ମତ ତୋରେ କି ରସ ଭାଇ ଚଉଧୁରୀ ଏହା ବାସିଲେ ଚାରିପଟେର ଚଉଧୁରୀ ବିଶାଖିଆ ଭାଗ ଏଠା ମୋର ଥାଉ ତୁମାର ଚଲେ ବି ପକାଇ ମତ ତୋରେ କି अरे बा ଭଲ ମଦ ଖାଇ ଢମାଳି ଗୀତ କରୁଛୁ ଯେ ଏବେ ତୁ କୁଆଡେ ଆସିଲୁ କହିଲୁ आगे मकर मावल मागे को आसिले ओहो अरे माघ मासରେ ମକର ଗଲାଣି ତୁ ଚୈତ୍ର ମାସରେ ଆସିଛୁ ରେ ମକର आगे जो दिन अभाव पड़ी आगे से दिन आछे मो ସେ ଦିନ ଆगे ସାତ ବୋଲି ଜାଣୁଛୁ ଆଉ ଚୁଚା ଦିନ ଜଣେ ଖାଇକି ଗଡୁଥିବ କିଏ ଅଛି ହନୁମାନ ଟର୍ନିଂ ପଡିଦେଲେ କିଏ ଅକ୍ଷରେ ପ୍ରହରୀ ବୋଲି କହୁଛୁ ହେଲେ ନୋପୁ ଯେ ମକର ମାवलୁ ଆଉ ତୁ ତ ପୁଷ ମାସରେ ଆସିଲୁ ଆଉ ପୁଣ୍ୟ ବହି ନେଇଥାନ୍ତୁ ଦୀପଦ ଗୀତ ଗାଇଥାନ୍ତୁ ଦାଣ୍ଡରେ ଚାଲିଥାନ୍ତୁ ଛକା କେ ଗାଉଁ ଯାଇ ଟବାଲେ ଯୋଉ ଦାଲ ଧତି ଲୁକି ଦେଇଥାଇ ସେଟା ତ ହେଲାନି ଆଉ ଏବେ ତ ଆସିଛୁ ଚାଲ ମଧ୍ୟ ତୁ ଧୋବା ଗୀତ ଦୀପଦ ଗାଉବୁ ନା ଗାଇବୁ ନା आगे कहई रज कहई सक सक चिंतारे न सरे दिन ए रमणी
মোর গলা বাপ ঘর মোর সারাতে করে মতে ভাব বিনতি হইব মোর সাথে কি নহেলে গলার যে মালি নেত্র পিতুলি সুকুমারী চন্দ্রা নদী এ গুণ তার গুণী হৃদয় হারি গতি রচনা পুরুষ প্রিয়া তোমার মতে মায়া করি সাথে দেখি তুমি চতুরি মণি সাথে চিন্তারে সোনা সুধার সপনার মধুর মণি দিলি তার প্রীতি সতকি মণিলা ছাড়ি মতে কলা সুন্দরনা সাথে সাথী জামিনীরে দিনে কেলিরে সদনে কুলদীপ থিলি ছুই ଆଉ ଯେତେ ହେଲେ ଦୋଷ ନ କରି ପୁର ସଦନର ମାଳିନୀ ସାଥେ ଜୀବନ ଛଳି ଜୀବନ ପାଟ ଯେତେ ଅଛି ଜରି ଫୁଲ ସହିତରେ ତାକୁ ନ ସିଝାଏ ବଳି ନ ଛଣାଏ ମୋର ଡଳିଆ ସବୁ ପକାଏ ସାଧୁ ଶ୍ରବଣୀ ମୋହରରୁ ଆସିଲେ ଘର ନ କରିପାରେ ମୁଁ ତୋଠ ଏ ତୋଠ ପାଷାଣକୁ ଜର କରିଛି ମୋର ଡଳିଆ ଚାରି ଦିନ ঘড়ি ভরি চিতা ভরি বহুরিয়ারে সবু দেরিরে বুড়াই আরে এসে দিবে বকর মামলু ব্রে ଆଜ୍ଞା ମୁଁ ତ ଏବେ ନେଲେ ହବନି ଘର ଆଉଥରେ କଳି ହେଇଯିବ ଆଜ୍ଞା ମୋ ସ୍ତ୍ରୀ ଆସୁ ତାକୁ ଦେଇଦେବି ଯେ ବାପର ଯାଇ ଆସୁ କେ ଆଜ୍ଞା ଆପଣ ଟିକେ
ଫୋନ କରିଦଉନାହାନ୍ତି ହଉ ଫୋନ କରିବେ ଆମେ ପାଳ ଦୌଡ଼ରେ ଫୋନ କରି ତୁ ଯା ଆଜ୍ଞା କରିଦିଅ ହେଲା ହଁ ହଁ ହଉ ଆସୁଛି ଆଜ୍ଞା ହଁ
जा जा देखिकरी जा दादा है तो हमें की कर्म कला दादा है जानी नथिली दियल छोट दियल जियल लोभ कर मते जियल
फिर कार हाथ मारी ए बता अवस्था है और का हाथ मारी गले करियाड़ भारी ନାଇଁ ରେ ଏତେ ଯିବା ଆସି ଆଉଛି କାହାର ଗୋଟେ ହାତ ମାରନ କାଢବା ଆଲ ତ ଗୋଟେ ତା ହେଇଛି ଆଉ ହାତ ମାରି ଇଆଡ ହବଲ ନାଇଁ ରେ ଗାଡି ବସ ମୁଁ କାଟରା ହେଇ ଯାଇଥିଲି ମୁଁ କହିଲି ଏତେ ତ ଅବସ୍ଥା ଦେଖାଉଛି ଆଉ ଗୋଟେ ବଛା ତାକୁ କେମିତି ଗାଡି ପିଅ ଉପରୁ ଗଲେ ପାଇବା ଏଇଠି ଗଲେ ଏ ଢେପୁକା ଦେଖ ଆଚ୍ଛା ତୋରା ରେ ବାରେ ଚାତୁରୀ ରାଜକନାରୀ मोदी खसी पड़ला अले एबे केली बार बार बतरू जान लागला जे पहली पहली की भर चली अबे केला भिड़ा है कियाण करी रे जो एक तो जोरी जोरी की कंटा आइ गलनी से काहे गेलो जोरचु जो जोर न सब तो छाड़ी मु तो पई करतली बेंगला काकड़ी टीण बड़ी केते टीण मुक्ति भी पतला सब पतला भल्ला का कहानी मन ने लगी दो नंडा ताला गच पाट दिने नै एकनी नंडा सेकनी नंडा देखे यार देखे नंडा जे नै लो मझिरे जे ताला गच
ହେଇଛି ସେଇଟା ଗଲେ ତୁ ପାଇବି ପାଇବି ନା ପୋକ ଦେବି ରେ ଆରେ ପାଉଲ ତାହେଲେ ତୁ କେଉଁ କହୁଛୁ ମୁଁ ବୁଝିପାରୁନି ଆଉ ପାଉ ଓ ଭେଟିବି କି ରେ ହଉ ଯା সঙ্গীত যে প্রভুতা রকিয়া কহিতা ନା କେତେ ଦୂର ରହିଲା ରେ ଆଉ ପାଖ ଆଣିଲ ଯାହେଲେ ତୁ ମତେ ସିଆଡେ ସିଆଡେ ନଉଛୁ ମୁଁ ଯିବିନି ସିଆଡେ ଏଇ Oh yes. ଦେଖ ଦି Okay, thank you. आपने मेरे जीजू को देखा है? नहीं देखा? ओके, आके देखा। বড় ছেড়ে दीदी, कहाँ? इधर देखा तो जीजू है। इधर? नो No. Oh, sorry. आगे देख। इधर देखो तो। याद नहीं? Oh, sorry. इसका इधर देखो तो। ସେଇଟା ପରେ ଲାଗୁଛି ଟିକେ चाचा नमस। Oh नहीं। ऊंचाई में नहीं। इधर देखो। इधर देखो तो। ନାଇଁ ରେ ସେଟା କଳଟା No, I am sorry. आगे देखते जीजी। चलो। अब पागल हो गया बुद्धा। इसका এটা কি ଏଟା ସାନ ଭାଇଟା ପରା সান ভাই এরা সারা চাইনার পিলারে দেখুন বুড়ি ছেড়ি এরা দাড়ি করছি সারা এটা সারা চাইনা সারা কাউরে ভোট আনি দিল নাই রে ওকে মেলি पूरा पागल हो गया है। করোনা হলো এরা সারা দেখুন চাইনা দিলে তোকে বলা যাবে ନାଇଁ ରେ ନାଇଁ ରେ ସେ ମୁହଁରେ ଟୁଣ୍ଡି ବାନ୍ଧିକି ଆଇଛି ওটা তুন্ডি ভাইছি কাই ତୁ ନେଇକି ଦାଦା ଦେଖ এবে ভাইলা না এবে তো ফেলে গেল Hey, मैं तेरी तरफ नहीं, मैं पहले से आ गया था। क्वारंटाइन सेंटर में था। हाथ में सैनिटाइजर लगाता हूँ, मुंह में मास्क लगाता हूँ और कोरोना से बचता हूँ। आप भी याद रखिएगा। ହଁ ରେ ନା ଏଇଠି ଶୁଣେ ସିଏ ଯଦି ନ କହୁଛି ଆମେ ସମସ୍ତେ ମିଶିକି ନଗେଇବାଟା Yes, ଦରକାର yes. ମୁଁ ତ ବେଳେ ବେଳେ କିରୋସିନ ଲଗେଇ ଦଉଥିଲି ଆଉ ସାନିଟାଇଜର ନାମ टकला बुढ़ा पागल हो गया है। ଏଇଟା ଭାଇ ମାନେ ଲୋ ସାରା ସପୁନି ଭିତରେ ଲାଗୁଛି ମତେ ମାନେ ତୁ ଓଡ଼ିଆରେ କହୁଛୁ ସିଏ ଟିକେ ଇଂଲିଶରେ କହୁଛୁ ତ ବୁଝିପାରୁନି ସାରା इसका इसके बोली